ବାବୁ ରେ। ହଁ, ହଁ। ଯଦି କଥା କହିଦେଲେ ମାଇଁ ଘରେ ଘରକେ ଢୁକାବେ କାଁ, ଟିକେ ପଚରା ତ। ହେ କଥା ପଦେ ମୋର୍ କହ ବୁଝାଇ ଗୋ, ଯଶୋଦାର କଲା କହ୍ନେଇ। ବନିଲ। ଏ କଥା ପଦେ ମୋର୍ କହ ବୁଝାଇ ଗୋ, ଯଶୋଦାର କଲା କହ୍ନେଇ। ଆହା। ରାତି ରାତି ଆସୁ ପରର ଘରେ ପଶୁ, ରାତି ରାତି ଆସୁ ପରର ଘରେ ପଶୁ, ପରର ଘରେ ପଶୁ ଗୋ, ପରର ଘରେ ପଶୁ। ହେ ତୋର ମୁହେଁ କାଇଁ ସରମ ନାଇଁ ଗୋ, ଯଶୋଦାର କଲା କହ୍ନେଇ। ଏ କଥା ପଦେ ମୋର୍ କହ ବୁଝାଇ ଗୋ, ଯଶୋଦା କଲା କହ୍ନେଇ। ବନିଲ। ଦିନ ତିନେ ହେଉଥିଲା ଗୋ ବାବୁ, ପୁତନା ନାରୀ ଆସିଲା। ଦିନ ତିନେ ହେଉଥିଲା ଗୋ ବାବୁ, ପୁତନା ନାରୀ ଆସିଲା। ତତେ ମାରି ଦେମି ବୋଲି ଗୋ ବାବୁ, ସ୍ତନେ ବିଷ ଭରିଥିଲା। ବିଷମାନଙ୍କର ନାଁ କହିଦେବୁ, ବିଷମାନଙ୍କର ନାଁ କହିଦେବୁ। ଏ ବିଷ ପିଇଲ କହ କି ପାଇଁ ଗୋ, ଯଶୋଦା କଲା କହ୍ନେଇ। ଏ କଥା ପଦେ ମୋର୍ କହ ବୁଝାଇ ଗୋ, ଯଶୋଦାର କଲା କହ୍ନେଇ। ବାବୁ ଗୋ। ହଁ, ହଁ। ସେ ଦିନେ ତିନେ ହେଉଥିଲା, ଯେତେବେଲେ ସ୍ତନେ ବିଷ ଭରିଥିଲା, ହଁ। ସେ ବିଷମାନଙ୍କର ନାଁ କହିଦେବ ଗୋ ବାବୁ। ବାବୁ ଗୋ। ହଁ, ହଁ। ଆର୍ ଗୁଟେ କଥା ଗୋ ବାବୁ। ଆର୍ କେନ୍ଟା ଗୋ? ଆର୍ ପୁତନାର ସ୍ତନେ ଜାଣ ଗୋ ବାବୁ, କି ପାଇଁ ଥିଲା ମରଣ? ସେ ପୁତନାର ସ୍ତନେ ଜାଣ ଗୋ ବାବୁ, କି ପାଇଁ ଥିଲା ମରଣ? ସେ ବିଷ ପିଇ କରି ଧନରେ ତୋର କେନ୍ତା ନାଇଁ ଗଲା ଜୀବନ। ସେ ବିପିନ ବୋଲେ ଇ କଥା କହେଲେ, ସେ ବିପିନ ବୋଲେ ଇ କଥା କହେଲେ। ଏକୁନେ ବସି ଖୁଆଇ ଦେମି ଦହିରେ, ଯଶୋଦା କଲା କହ୍ନେଇ। ଏ କଥା ପଦେ ମୋର୍ କହ ବୁଝାଇ ଗୋ, ଯଶୋଦା କଲା କହ୍ନେଇ। ବନିଲା, ଯଦି ଏ କଥା କହିଦେବେ, ତତେ ଆମର୍ ଭଞ୍ଜା ବନମାର ବିଶ୍ୱାସ କର୍ମା ଲୋ ବନି? ବାବୁରେ। ହଁ, ହଁ। ଯଦି କଥା କହିଦେଲେ ମାଇଁ ଘରେ ଘରକେ ଢୁକାବେ କାଁ, ଟିକେ ପଚରା ତ। ମାଇଁ ଗୋ, ଯଦି କଥାଟା କହିଦେଲେ ତାହେଲେ ମତେ ଘରକେ ଢୁକାବ ତ? ଆଗ କହି ଦେଖ ତ। ଭଞ୍ଜା ବୋଲି ଚିହ୍ନବ ତ? ତାହେଲେ ବାବୁ ରାଜେଶ, କହିଦେମା। ନାଇଁ କାଁ? ହଁ, ହଁ। ହେଲେ ସେ ପୁତନା ନାରୀଙ୍କର ସ୍ତନରେ କାଁ ହେଲା ଯେ ତାଙ୍କର ମରଣ ଥିଲା? ଆଚ୍ଛା, ଆଚ୍ଛା। ନାଇଁ କାଁ ବାବୁରେ? ହଁ, ହଁ। ଆମେ ଟିକେ ତାର ପୂର୍ବ ଜନ୍ମକେ ଯିମା ରେ ବାବୁ। କହିଦେମା। ହଁ, ହଁ। ଆଗୋ ଶୁଣ ରସବତୀ ଗୋ ଭାନୁ ଦୁହିତୀ, ଆରେ ବିଶ୍ୱକର୍ମାର ଝିଅ ଗୋ ସେ ଚିତ୍ରମତୀ। ଆଗୋ ଶୁଣ ରସବତୀ ଗୋ ଭାନୁ ଦୁହିତୀ, ବିଶ୍ୱକର୍ମାର ଝିଅ ଗୋ ସେ ଚିତ୍ରମତୀ। ଆଗୋ ସଖୀ ସଙ୍ଗ ମେଳରେ ଖେଳୁଥିଲା ଦିନେ ଗୋ ନନ୍ଦର ବନରେ ଯେ ହସ୍ତେ ଧରିଣ ବାଟୁଳି। ଆଗୋ ଗୋମା ତାଙ୍କୁ ଦେଖି ଗୋ ଗଡ଼ି ଦେଲା ଯଖେ, ସଜନୀ ଗୋ ଚୁଡ଼ା ମୁହିଁ ଚାନ୍ଦ ମୁହିଁ ଗୋ ତୁହି ବୁଡ଼ି ଯାଏ ଚଳି। ସଜନୀ ଗୋ ଚାନ୍ଦ ମୁହିଁ ଗେହ୍ଲେଇ ରାନୀ ରେ ତୁହି ବୁଡ଼ି ଯାଏ ଚଳି। ମାଇଁ ଗୋ, ବୁଝି ପାରୁଛ? ତ? ହଏ ଗୋ। ଯେତେବେଲେ ସେ ବିଶ୍ୱକର୍ମାଙ୍କର ଝିଅ ଯେତେବେଲେ ଚିତ୍ରମତୀ କାଣା କରିଛନ୍, ଦିନେ ନନ୍ଦର ବନରେ ଦିନେ କାଣା କରିଛନ୍, ଗୁଟେ ଗୁଲେଟ୍ ଧରିକରି ଏନ୍ତା କରି ସଖୀ ସଙ୍ଗ ମେଳରେ ଖେଲୁଥିଲେ। ଇ ସମୟରେ ଯେତେବେଲେ ସେ ଗୁଲଠିଟା ଧରିକରି ଯେତେବେଲେ ସରପ ମାନେ ସଂହାର କରିଦେଲେ, ଯାଇକରି କେନେ ବାଜିଲା ଜାନିଛ? କେନେ? ଆଗୋ ଯାଇଣ ଗୋ ମାତା ସ୍ତନେ ବାଜିଲା, କିଛି କ୍ଷଣ ଯନ୍ତେ ମୂର୍ଚ୍ଛା ହୋଇଲା ଗୋ, ଘଡ଼ିକେ ଚେତନା ପାଇଲା। ଆଗୋ ଚିତ୍ରମତୀକୁ ସେ ଶାପ୍ୟ ବିହିଲାରେ, କେଡ଼େ ତୁ ଗର୍ବ କରୁଛୁ। ଆରେ ଯେଉଁ ସ୍ତନେ ମୋର ଗୋ ଜୀବ ଯାଉଥିଲା, ଚିତ୍ରମତୀ, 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 ସେ ସ୍ତନ ଘାତେ ମରିବୁ ତୁ। ଚିତ୍ରମତୀ ଲୋ, ଚିତ୍ରମତୀ, ଚିତ୍ରମତୀ, ଆର୍ ସେ ସ୍ତନ ଘାତେ ମରିବୁ ତୁ। ମାଇ ଗୋ, ଯେତେବେଲେ ଗୋମାତା ଯେତେବେଲେ ଅଭିଶାପ ଦେଲା କାହାକେ? ସେ ଚିତ୍ରମତୀଙ୍କୁ ଅଭିଶାପ ଦେଲା। ହଁ। ବଏଲା ଯେ ଯେନ୍ ସ୍ତନରେ ମତେ ମୋର୍ ଜୀବନ ନେଇ ଯାଉଥିଲୁ, ମତେ ମାରି ଦଉଥିଲୁ, ତୁଇ ସେ ସ୍ତନେ ମରବୁ ଯା ବୋଲିକରି ଅଭିଶାପ ଦେଇଥିଲା। ହେଲେ କାଁ ହେଇଛେ ଜାନିଛ? ଆଗୋ ସେଇ ଚିତ୍ରମତୀ ପୂତନା ଅସୁରୀ, ଆର ଜନ୍ମ ହୋଇଲା ଗୋ ସେ ମଥୁରା ନଗରୀ। ଆଗୋ ବିଶ୍ୱକର୍ମାର ଝିଅ ଗୋ ସେ ଚିତ୍ରମତୀ, ଆର ଜନ୍ମ ହୋଇଲା ଗୋ ପୂତନା ଅସୁରୀ। ଆଗୋ ଯଦି ଅବିଶ୍ୱାସ କରୁଛ, ଯାଇ ଦେଖିବ ହରିବଂଶ ଖଣ୍ଡ ଯେ ଏ କଥା ତୁହି ପାଇବ। ଆଗୋ ପୁରାଣକୁ ଦେଖ ମୋର ଅଛି ଠିକ ଠିକ। ଆରେ ପୁରାଣକୁ ଦେଖ ଅଛି ଠିକ ଠିକ। ସଜନୀ ଗୋ ଚାନ୍ଦ ମୁହିଁ ଗେହ୍ଲେ ରାନୀ ରେ ବିପିନ କଲେ କବିତା। ସଜନୀ ଗୋ ଚାନ୍ଦ ମୁହିଁ ସୁନା ମୁହିଁ ରେ ବିପିନ କରେ କବିତା। ବାବୁରେ, ସେ ଯେନ୍ ପୂତନା ନାରୀଙ୍କର ସ୍ତନେ ଯେନ୍ କେନ୍ କେନ୍ ବିଷ ଥିଲା ବୋଲୁଛନ୍। ଆଚ୍ଛା, ଆଚ୍ଛା, ସେ କଥା ବି ଟିକେ କହିଦେମା। ଆଗୋ ଶୁଣ ଶୁଣ ରାଧା ମାଇ, ତୋର ପ୍ରଶ୍ନର ଉତ୍ତର ବୁଝାଏ କହିବି ତୋତେ ଆଗୋ ରାମା ମୋର। ଆଗୋ ପୂତନାଙ୍କ ସ୍ତନେ ଜାଣ କେତେ ଗୋଟି ବିଷ। ଆଗୋ ବୁଝାଏ କହିବି ତୋତେ ଗୋ ପରାଣ ମିତ। ଆଗୋ ଦାରୁ ମୋହରାଟି ଜାଣ କାଳକୂଟ ପୁଣି। ଆଗୋ ବିଷ ଧରି ଆସିଥିଲା ଜାଣ ଗୋ ସଜନୀ। ଆଗୋ ଏହି କଥା ପୁରାଣରେ ରହିଛି ପ୍ରମାଣ। ଆର୍ ଅଧମ ବିପିନ ଗୀତେ କରିଲେ ରଞ୍ଚନ। ବାବୁରେ, ହଁ, ହଁ। ହେଲେ ମାଇଁ ଘରେ ଯେନ୍ ପଚରେଇଥିଲେ, ତାଙ୍କର ପ୍ରଶ୍ନର ଉତ୍ତର ହେଲା କାଁ ବୋଲି ଟିକେ ପଚରା ତ। ଆଗୋ ମାଇଁ, ହେଲା କି ନାଇଁ ଗୋ? ହେବାରଟା ହେଲା ଗୋ ବାବୁ। ହଁ, ହଁ, ହଁ। ହେଲେ ଘରକେ ଫେରି ଯିବେ। ତାହେଲେ ହେ କବାଟ ଟିକେ ଖୁଲି ଦେ ଗୋ ମାଇଁ। ମୁଲୁ ନାଇଁ ଖୁଲୁ। ବାବୁରେ, ଗୁଟେ କଥା। କାଣା ଅଛି? ଆରେ ଗୁଟେ ହାତେ ନାଇଁ ବାଜେ ତାଲି ରେ ମୋର୍ ସରମଲି। ହଁ, ହଁ। ଆରେ ତେତେଲ ପତ୍ରେ କେନେ ହେବା ଖଲି? ଯେ ଆମର ଅଠା ନିଅ ଗୋ ଦୁଇ ବହନୀ ଲଟକାବ। ବେଶ। ଆମର ଅଠା, ତେତଲି ଅଠା। ଛି, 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 ନାଇଁ କୁହନ, ତମର କଥା ଆମେ ଜାନିଛୁ। ଲଟକେଇ ଦେଲେ ଚପ୍ ଚପ୍ କରୁଛୁ। ତାହେଲେ ବାବୁରେ, କହିଦେ। ଆମେ ବି ଗୁଟେ ପ୍ରଶ୍ନଟେ କର୍ମା। ଆମେ ଛାଡ଼ମା ବୋଲୁଛୁ ମା। ହଁ। ହେଲେ କେନ୍ ପ୍ରଶ୍ନ କର୍ମା ଜାନିଛୁ ତ? ବାବୁ। ଆଁ? ବନେ ଗୋଟେ ଗୋଟେ ଦେ। ହଁ, ଦେମା ତ। ନାଇଁ କହବାର ବୋଲି କହି ହଉଛ କାଁ? ନାଇଁ କହବାର ବୋଲି କହି ହଉଛ? ରାନ୍ଧିଛ ବାଇଗଣ ପଚରଉଛ କାଁ ତୁନ? ଏ ମା, ତାରା ଢୁଲିଆ କେ ପଚରା, ତାରା ଢୁଲିଆ କେ ପଚରା, ତାରା ଢୁଲିଆ କେ। ଇଟା ଗଲେ ନ। ତାହେଲେ ବାବୁରେ କହେମା, ନାଇଁ କାଁ? ଆଗୋ କେଉଁ ଦିନେ ନନ୍ଦ ଘରେ ହୋଇଲୁ ରାନ୍ଧୁଣୀ। ମାଇ ଗୋ। ବାବୁ ଗୋ। ଆରେ କେଉଁ ଦିନେ ନନ୍ଦ ଘରେ ହୋଇଲୁ ରାନ୍ଧୁଣୀ। ଆରେ ଅନ୍ନ ପରସିଲ ପୁଣି କାହାକୁ ସଜନୀ। ବାବୁରେ, କାଁ ହେଇଛେ ଜାନିଛୁ? କାଁ ହେଇଛେ? ମାଇ ଘରକେ ଦେଖ ମୁହଁ ମାରିଦେଲେନ। ଆମେ ଗୁଟେ କଥା, ମିର୍ଚା ଦେଖିଛୁ? ହଁ। ମିର୍ଚା ଯଦି କଞ୍ଚା ହେଇକରି ଯଦି ଥିବା, ଢେମା ଢେମା ହେଇଥିବା। ଆର୍ ଯଦି ଶୁଖିଗଲା ବେଲେ, ସେରକେ ଟିକେ ପଟେଇ ବଟି। ତାକର ମୁହଁ ମାନେ ହେନ୍ତା ହେଇଗଲାନ। ତେତଲି ପତରେ ଥାଇକି ଖଲିସିଆ ଯଦି ଖାଲିରେ ଖାଇବ, ମାଂସ ଚିହ୍ନିବ କାହିଁକି? ତମକୁ କାଁ ହେଲା ଯେ ଗୁଲଗୁଲା ହେବେ ବୋଇଲୁ ଆର୍ ବାରଣ୍ଡାକେ ଟିକେ ଆନ। ହେତୁ ଲାଗି ନେଇ ଚିହ୍ନି ପାରବାର କାଁ ହେଲେ? ଯେ, ଆଗ, ଆଗ ଶୁଣ ତ। ସେଥିଲାଗି କଥାରେ ଅଛେ ଲୋ ବନି। ଯାସ କି ନାଇଁ? ହାଁ? ପାତି ମାକଡ଼ ମାନେ କେନ୍ତା କରସନ୍? କେନ୍ତା କରସନ୍? ବେଲେ ଆମକୁ ପାତି ମାକଡ଼ ବୋଲି। ହେଲେ ବାବୁରେ, ଆରୁ କାଣା କହେବେ? କେନ୍ ଦିନେ ନନ୍ଦ ଘରେ ରାନ୍ଧୁଣୀ ହେଇଥିଲ, ଟିକେ ବୁଝେଇକିରି କହେବ। ଆର୍ ପହେଲା ପ୍ରଥମରେ ଅନ୍ନ କାହାକେ ପରସିଥିଲ ଯେ ବୁଝେଇକିରି କହେବ। ଆର୍ କାଣା ବାବୁରେ, ଆଗୋ ଯେବେ ରାନ୍ଧିବାର ଥିଲା କେଉଁ ବିଶେଷତ। ଆଗୋ ବୁଝାଇ କହିବୁ ମତେ ଗୋ ପ୍ରାଣ ସଙ୍ଗାତ। ବାବୁରେ, ହେଲେ ଯେକୌଣସି ଗୁଟେ ପର୍ବଟେ ଯଦି ହେଲେ ଯେ ଜଣେ ରାନ୍ଧି ଯାସି, ହେଲେ କେନ୍ ପର୍ବରେ ମୋର୍ ମାଇ ଘରେ ନନ୍ଦ ଘରେ ଯାଇକରି ରାନ୍ଧୁଣୀ ହେଇଥିଲା ଯେ, ଏଇଟା ଟିକେ ବୁଝେଇକିରି କହେବେ। ନାଇଁ କାଁ? ଶୁଖିଯିବା। ହଁ। ଆଗୋ ଯେବେ ରାନ୍ଧିବାର ଥିଲା କେଉଁ ବିଶେଷତ। ଆରେ ବୁଝାଇ କହିବୁ ମତେ ଗୋ ପ୍ରାଣ ସଙ୍ଗାତ। ଏହି କଥା ବୁଝାଇଣ କହିଦେବ ପୁଣି। ଆରେ ଅଧମ ବିପିନ ବୋଲେ କହ ରାମାମଣି। ବାବୁରେ, ହଁ, ହଁ। ଗୁଟେ କଥା କାଣା ଦେଖୁଛୁ ତ? ଭାଜି ଶାଗ କୁରକୁଟି। ଆର୍ ଭିତରେ ଭିତରେ ରାଧା ମାଇ। ଦେଖୁଛ କାଁ ଲୋ, ନାଇଁ କହିବା ବୋଲିକି କେନ୍ତା ହଉଛନ୍, ଦେଖୁଛ? ହାଁ? ଯେ ବନିଲ, କଥାରେ କାଣା ଅଛେ ଜାନଛ? କାଣା ଅଛେ ଲୋ? ଆରେ ଜ୍ଞାନୀ ସିନା ଜାଣେ ଜ୍ଞାନ ମାର୍ଗ କଥା, ମୂର୍ଖ କି ପାରିବ କହି? ବନିଲ। ମୂର୍ଖ କାଣା ଜ୍ଞାନ ବେଦ କଥା ଜାନବେ? କିଛି ନାଇଁ ଲୋ। ହାଁ? ହେନ୍ତା ଇଟା କଥା। ଆମେ ଯେନ୍ଟା ପଚରେଇଛୁ ପ୍ରଶ୍ନର ଉତ୍ତର ଟିକେ କହିଦିଅ ନା ରେ ବାବୁ। ନାଇଁ କହେଲେ ତୁମର କବାଟକେ ଭାଙ୍ଗି ଦମୁ। ଦେଖ, ଇଠା ନାଇଁ। ହଁ। ଇଏ ଫାରି ଦବୁ, ଦେଖ ତ କେନ୍ତା ହେଇଛେ। ଆର୍ ଖାଇ ଆସି ଇଟା ବତରେ ଅଛେ ଇଟା। ଇଟା ମୋର୍ ମାମୁ କଂକ୍ରିଟ କରି ଦେଇଛନ୍। ବୁଝିପାରୁଛ ତ? ବନିଲ, କହିଦେମା, ନହେଲେ ନାଇଁ ଜାନ ଲୋ ବନି। ବନି, ମାମୁ ଗୋ। ହଁ, ହଁ। ତାହେଲେ କହିଦେମା ଗୋ ପିଲା। ଏ ମା, କହିଦେ ପୁତ, ନାଇଁ ତ ତ୍ରେହି ନାଇଁ ନୁ ଆଜି। ହେନ୍ତା କାଁ? ଆଗୋ ଶୁଣ ଶୁଣ ନଟବର ମୋର୍ କୁଞ୍ଜ ବିହାରୀ। ଆ ଦିନେ କୃଷ୍ଣ ଭୁବନବ ଜର ଥିଲା ଧରି। ଏ ଶହେ ଛିଦ୍ର କୁମ୍ଭରେ ଯେ ପାଣି ଆଣିଲି ଗୋ ଭରି। କିଏ ରେ? ବଜ୍ରରୂପୀ ନାରାୟଣ ମନ୍ତ୍ର ପାଠ କରି। ସେ ପାଣି ଛିଞ୍ଚିବା ମାତ୍ରେ ଜର ଗଲା ଛାଡ଼ି। ବନିଲ, ଆର୍ କେନ୍ତା ହେଇଥିଲା ଜାନଛ? ଆର୍ ସେଦିନ ନନ୍ଦ ଭୁବନେ ମୁଇଁ ହେଲି ଗୋ ରାନ୍ଧୁଣୀ। ହାୟ, ହାୟ। ଏ ମାର୍ଗଶିର ଶୁକ୍ଳ ତମେ ଯେନ୍ ପ୍ରଶ୍ନ କଲ, ତମର ଉତ୍ତର ପାଇଲ କି ନାଇଁ ବୋଲଛି? ହେବାଟା ହେଲା ଯେ ଗୋ ମାଇ, କବାଟ ଟିକେ ଖୁଲି ଦିଅ। କବାଟ ଖୁଲି ଦେମା। ହଁ। ବନିଲ। ବାବା। ଖୁଲି ଦେମା କାଣା? ନାଇଁ ହେଇପାରେ, ନାଇଁ ଖୁଲୁ। ଇ ଗାଁ ଲୁକେ ଜାନଲେ ଆମକୁ କାଁ ବୋଲବେ ଜାନିଛ ତ? କାଁ ବୋଲବେ ଲୋ? କେତେ କଥା କହେବେ ଲୋ। ଆଜ୍ଞା।